3, Radio Veritas Asia လၢၼ်ႇခွ့လူစမွဲ စတီၢ် ပပျိုင်ႇသျိၣ်အစရာလၢၼ် 16 ဒီၣ်နီၣ်လီၤ. ပပျိုင်ႇသျိၣ်အ 16 ဒီၣ်နီၣ် လၢ website ဖၢ, Facebook ဖၢ, YouTube ဖၢ, Instagram မၢဒဲး, Twitter ဖၢ ပခိၣ်နၢ်ထၢၣ်န့ၢ်ဝဲယိာ်နီၣ်လီၤ. ပၢ်လၢ အအဲၣ်ဒိးခိၣ်နၢ်ထၢၣ်လၢ website ဖၢလၢဖၣ်အဂၤ account နီၣ် မၢဝဲဒၣ် pwokaren.rvasia.org နီၣ်လီၤ. ပၢ်လၢ အအဲၣ်ဒိးယိၤစဲးခိၣ်နၢ်ထၢၣ်မးလၢ Facebook ဖၢ, YouTube ဖၢ, Instagram မၢဒဲး, Twitter ဖၢလၢဖၣ်သံးအဂၤ account နီၣ် မၢဝဲဒၣ် RVA ပှိၢ်ကရၢၣ်နီၣ်လီၤ. အၢၣ်ကွံဘၣ်ထီဘိမုၢ်ကွၢ်ထီအလိၤသ့ၣ်ဧၢ, အထီဘိယီၤ မွဲပကနၣ်ဂၢၢ်ဘၣ် မုၢ်ကနံၤယီၤအဂၤ စသၣ်ထိၣ်အပရၢ လၢဆ့ၣ်ဃံနီၣ်လီၤ. စလူၤကၣ်အဆၢဒိၣ် 24 အဆၢဖိ 13 ထီၣ်စိၤလၢ 35. ယိၤခွါလၢအဝဲသ့ၣ်ကျါ ပနံၤဂၤ 40 လၢမုၢ်လနံၤဃၢနီၣ်, လၢတဝၢ်လၢဖျိအမ့ၢ်မွဲ အ့မ့ၣ်အၢ ယဲလၢယ့ရူၤၡလ့ၣ် စတ့ၣ်တအၣ်ဃုစံၣ်လီၤ. အဝဲသ့ၣ်ချဲဒၢးလိာ်အသးလၢစမၤသးနီၣ် အဂၤအကၠီၣ်ထီၣ်လိၤလီၤ. စမၤသးထီၣ်ချဲဒၢးလိာ်သး ဒဲးအၣ်စၣ်လိာ်သးအဘိးဘၣ်နီၣ် ယ့ၣ်ၡူးသုးဘိထၢၣ်အသးတၢ် 40 လၢအဝဲသ့ၣ်အသိးလီၤ. စမၤကဒါအမ့ၢ် ဘိသိးအထီၣ်သ့ၣ်ယၤအဝဲလဂ့ၤလီၤ. အဝဲဒၣ်စံးဝဲသ့ၣ်, နသ့ၣ် 40 အဘိးဘၣ်တၢ် နသ့ၣ်ချဲလိာ်နသ့ၣ်အသးယီၤ မွဲစချဲဘိသံးလဲၣ်. တၢ်နသ့ၣ်အမ့ၢ်လၢၢ်ၡၢ်မွဲဘၣ်လဲၣ်. အလဂၤအမ့ၢ်မွဲစကျိၣ်အီၤဖးနီၣ် ချဲစၢၣ်စၢၣ်တၢ် စံးဝဲနီၣ်, နဝဲဒၣ်ယီၤ နမွဲန့ၣ်ပမှံၤလၢယ့ရူၤၡလ့ၣ်အဖၢတၢ် စမၤသးလၢမုၢ်နံၤလဖးယီၤ မွဲနသ့ၣ်ယၤအံၤဧါ. အဝဲဒၣ်လဂၤစံးဝဲသ့ၣ်, မွဲစနီၤလဖးလဲၣ်. အဝဲသ့ၣ်စံးဆၢဝဲ, မွဲပနၤစရဲၣ်ဖိယ့ၣ်ၡူးအဂၤအကၠီၣ်လီၤ. အဝဲနီၣ် မွဲမိၢ်လဂၤအီၤလၢအစီၤမၢ်လၢအလူၢ် ဒဲးအစမၤလၢယွၤအမ့ၢ်ယၤ ဒဲးလၢပဆၣ်ထီၣ်လိာ်အမ့ၢ်ယၤလီၤ. ဘိသိးအမိၢ်ထီၣ်စ့တၢ်ထီၣ်အသံၣ်တၢ် ပလုၢ်စၢၤအခိၣ် ဒဲးပဒိၣ်ပဆၣ်လဖးနီၣ် ဖဲလၢ်သံခွဲးဝဲ ဒဲးဖျါထၢၣ်ဝဲလၢထၢၣ်စုယၤအလီၢ်လီၤ. အံၤမွဲပယူၢ်လၢ်လၢအဝဲနီၣ် မွဲဝဲပာ်လၢအမိၢ်ထိၣ်ဒၣ်တၢ်န့ၣ် ပအံၣ်စရ့လးပူၤသ့ၣ်လီၤ. တၢ်လၢစနီၤလဖးထီၣ်လိာ်အမ့ၢ်ယၤ လၢစမၤသးဘိနီၣ်လဖးအလၢ်ခဲ အယီၤလနံၤ မွဲမုၢ်သၢနံၤလနံၤလီၤ. တၢ်ပမုာ်လၢပကျါလၢနၢနၢ လ့လၢစသွၣ်ကူအီၤဂီၢ်ဂီၢ်လ့နီၣ် လၢဒၣ်ဘၣ်အစွၣ်တၢ် ဂဲၤထဲလီၤဘၣ်ဝဲလၢအဒၣ်ဘၣ်စၢၤလၢမ့ၢ်အသီၣ်သ့ၣ်လၢအစ့ အဝဲလဂၤမၢထၢၣ်ဒၣ်ဝဲတၢ် မၤထီမံၤထီမၤပသးလီၤ. ပာ်လၢပကျါလၢနၢနၢ လ့လၢစသွၣ်ကူတၢ် ဒၣ်ဘၣ်စၢၤဘိပမုာ်စ့ဝဲအသိးလၢနၢဘိ ဒၣ်ဘၣ်အဝဲနီၣ်လဂၤအံၤ ထီၣ်နီၣ်လၢဖၢ အဝဲဒၣ်စ့ဝဲသ့ၣ်, ပာ်လၢအသးလဖးဘၣ် ဒဲးပာ်လၢအလၢနဲဘၣ်မိၢ်အလူၢ်သ့ၣ်ဧၢ, ခရံာ်ဘၣ်ထိၣ်စၢၤဘိနီၣ်တၢ် လ့နုာ်ထၢၣ်န့ၢ်ဘၣ်အလါအဖၢနီၣ်မွဲအံၤဧါ. တၢ်အဝဲဒၣ်လီၤဆူၣ်ဝဲလၢစမိၤစ့ ဒဲးမိၢ်လဖးထီၣ်လိၤနီၣ် ဒုးနဲၣ်ဖျိးထၢၣ်စၢၤ ဘၣ်စဲးလၢအနၢ်ဆၣ်ဒၣ်ဝဲအဂၤ ဘိအီၤလၢစကွဲးသးထီၣ်လိၤအဖၢလီၤ. အဝဲသ့ၣ်လ့ဘိထၢၣ်လၢတဝၢ်လၢအမိၢ်လ့ဝဲနီၣ် အဝဲဒၣ်မၤအသးလၢဂၤလၢအမိၢ်လ့ဒဲးလၢယၤလၢခီလီၤ. အဝဲသ့ၣ်အၣ်က့အၣ်ယၤဝဲစီစီလ့စ့ဝဲ အီၤလၢပသိးဘီ အဂၤအံၤဘိယီၤ မုၢ်ဂၤလၢတၢ် မုၢ်ဘၣ်ယိၣ် တၢ်အဝဲဒၣ်လ့နုာ်အီၤလၢအသိးလီၤ. စမၤသးလၢအဆၢနၢဒ့ခံးလၢစပွဲထိးလၢအဝဲသ့ၣ်အသိးတၢ် အဝဲဒၣ်မၤန့ၢ်ကူၣ် ဆူၣ်ဂံၢ်က့ၤဘျ့ဝဲတၢ် ဖဲလၢအဝဲသ့ၣ်လီၤ. အဝဲသ့ၣ်အမ့ၢ်သးဝဲထၢၣ်သးတၢ် သ့ၣ်ယၤဝဲလီၤ. အဝဲဒၣ်မၤလၢမၤခွဲးအသးလၢအဝဲသ့ၣ်အမ့ၢ်ယၤလီၤ. အဝဲသ့ၣ်ချဲလိာ်အသးတၢ်စ့ဝဲ လၢအဝဲနီၣ်ချဲလိာ်အသးလၢဘၣ်လၢဖၢသးနီၣ် ဒုးနဲၣ်စကွဲးသးအဂၤအကၠီၣ်တၢ် ပသးလၢပဂိၢ်ဖုၣ်ဖၢ မွဲအခဲထၢၣ်အံၤဧါ. အဝဲသ့ၣ်ဂဲၤထၢၣ်လၢနၣ်ရံၣ်ထီနီၣ် ထဲထဲဝဲလၢယ့ရူၤၡလ့ၣ်တၢ် ဒၣ်ဘၣ်ဝဲလၢပစံၣ်လဂၤ ဒဲးပာ်အီၤလၢအသိးအီၤကူအီၤကီစ့ဝဲ ကစၢ်နီၣ်ဂဲၤထၢၣ်ထဲတဆၣ်တၢ် ဒုးနဲၣ်ယိာ်အသးလၢစစဲမၢယိာ် တာအဝေသည် လောင်လန်လလန် စမါတာလၢဖၢတာနီၣ် ဒဲအဝေဒၣ်ဒုးတံာ်ယာ်တာလၢအဝေသည် ဘိတံာ်လၢ်ဘိတံာ်လၢ် လၢစကံးဘျ့ကိာ်နီၣ်လီၤ. ကစၢ်ယွၤအစသးထိၣ်အပရၢလီၤ. ယ့ၣ်ၡူးမၤနၢၤစသံဒူ လၢအစီၤအမၢၣ်ဃိ ဂဲၤထၢၣ်မၢၣ်ထၢၣ်လၢသွါခိၣ်, ယ့ၣ်ၡူးမၤနၢၤစသံဒူ ရၢၣ်ဆၢၣ်ဝ့ပာ်ထီၣ်လၢဂၢၢ်ခိၣ်ပူၤ, ပစဒဲးဘၣ်အီၤ စမါအီၤလၢ်နၤ, ကစၢ်ယ့ၣ်ၡူးနီၣ် ယၤသးပၢ်ကိးဂၤဒဲးလီၤ. ဒဲးဘၣ်ဖိလၢဖး စအၢသၣ်စမါ ဘိနၢ်ယီၤခွဲးဆိခိၣ်ခဲလၢယၤ. ပစူၢ်နၢ်ဖိသံလၢဖး လၢနံၤယီၤယ့ၣ်ၡူးဆါ မၤနၢၤမုၢ်ခီၣ်လၢတဆါ, ပစူၢ်နၢ်ဖိသံလၢဖး သံကျံထၢထံဃၢအၢ အိၣ်မုာ်လၢ မိၢ်ခိၣ်အစၢဃွါလၢသ့ၣ်ထၢစူၤယၤ ထူသံဝ့အသး ကွဲထံပာ်လၢစဒဲးဘၣ် ယ့ၣ်ၡူးဆိမ့ၢ်ယၤ ခရူစူထၢစူၤယၤ စီၤဆီမိၣ်ဖိအခဲအဝ့ဒၣ်. ယ့ၣ်ၡူးဂဲၤထၢၣ်မၢၣ်ထၢၣ်ဝ့ ပာ်ကိးဒံကိးဂၤဒဲး မုၢ်နံၤထုးကမၢၣ်ထၢၣ်ဝ့, ယ့ၣ်ၡူးဂဲၤထၢၣ်မၢၣ်ထၢၣ်ဝ့ မၤဂၤဂီၤစသံဒူဘၣ်မုၢ်လ့, ပဝ့ၢ်ပကစၢ် ယ့ၣ်ၡူးပစၢဃွါ မၤနၢၤစသံတၢ် ထီၣ်သးမံလၢဂံၢ်တဆါ, ယ့ၣ်ၡူးအဲၣ်ကွံပာ်နၢ်ထၢၣ်ဆီမိၣ်ဘၣ် လၢသးထၢၣ်ပျိယၤစ့ၢ်ခိၣ်စ့ၢ်တၢ်. အဲၣ်ကွံဘၣ်ပခိၣ်နၢ်စၢဖုတယၢၢ် အထိဘူၣ်ယိ ထီၣ်ယိဝ့ၢ်ဒၣ်လၢစးအီၣ်ကီၢ်စဘူၣ်စဘါ မွဲဝ့ၢ်စမိၢ်ရှုၣ်ဘါ အနိၣ်ယိနိၣ်အကၠီ မုၢ်ကနွံယီၤအဂၤ အဲၣ်ဒိးဆၢရၤလီၤထဲဘၣ်ဝ့ၢ်လၢ ဘၣ်ဂဲၤဝါထၢၣ်ဝ့ၢ်တီတီလီလီ ဂံဂံဘၣ်ဘၣ်အဂၤနီၣ်လီၤ. အဲၣ်ကွံဘၣ်ပခိၣ်နၢ်စၢဖုတယၢၢ် စမါကဲထၢၣ်စုတဆါနီၣ် အလူၤစီၣ်နံၣ်ဒဲး စလူးစချဲနီၣ်လီၤ. စကိၣ်သံၣ်ကိၣ်ဘၣ် အနၢဘဲဖးစုဒဲး စဂဲၤဝါထၢၣ်စုတဆါ မွဲစဂဲၤဝါထၢၣ်စုတဆါယီၤ လၢပၢ်ကမျၢၢ်အဖၢကူ အီၣ်အါဝ့ၢ်စူၤစူၤယိယိနီၣ်လီၤ. စနိၣ်အကၠီ ကဂၤဒဲးကဂၤ အီၣ်ခံထၢၣ်စသၢၣ်ဂံၢ်သးဘှါလဖးနီၣ် မွဲစဘူၣ်စဘါသံနီၣ် သၢထၢၣ်စဃူးစဃၢနီၣ်လီၤ. လၢပဒၣ်ခီလိသး ကိးနံၤကိးဂၤအထိၣ်မှဲၣ်ဂံၢ် လၢမိၢ်သံၣ်ပှဲၤသံၣ်အထိၣ် ဒၣ်ခီလိသးအထိၣ်မှဲၣ်ဂံၢ် ကဂၤဒဲးကဂၤ ခိၣ်နၢ်လိသး လဂၤဘၣ်လဂၤအထိၣ်မှဲၣ်ဂံၢ် ပၢ်အါဒၣ်စု ဘၣ်ဒၣ်စၢၤယၤဝ့ၢ် အံၤပကိးလၢပယဲငါနီၣ်ဘိ ဘိ စၢထါစုလဖးနီၣ် ဘိကမၤရှုၣ်ဘါထၢၣ်ဝ့ၢ်ကနံၣ်အဂၤမှဲၣ်ဂံၢ် ဘိ စထိၣ်မၤလမ့ၢ် ကသၢထၢၣ်ဝ့ၢ်အဂၤမှဲၣ်ဂံၢ် စဘူၣ်စဘါစိစိဒ့ၣ် ပၢ်ကမျၢၢ်သံၣ် အီၣ်သးမၢၢ်စၢၤစၢၤအခါနီၣ် ကဂၤဒဲးကဂၤ ဖံးနဲၣ်လိသးအစနံၣ်မှံ နုတ်ဆက်ထၢၣ်လိသး လမွဲဘၣ် ဘုတ်ထိတ်ထၢၣ်လိသး အစဂဲၤစဝါလဖးနီၣ် စဘူၣ်စဘါလမဃီဘၣ်လိသး ပၢ်ကမျၢၢ်သံၣ်အကျါ စဘုတ်ထိတ်ထၢၣ်လိသး စၢနၢဘဲဖးလိသးအဂၤ မွဲအစီၤအမၢဃူဝ့ၢ် စဂဲၤစဝါလဖးနီၣ်လီၤ. မွဲဘူယီၤသိး စဂဲၤစဝါလဖးနီၣ် အီၣ်ဂဲၤဝ့ၢ်ဒၣ်လၢ အသၢၣ်ခံသးလၢ်ဘၢကစၢ် ပၢ်လဖးသံၣ်နီၣ် မွဲသၢထၢၼ်ဝ့ သဃုသဃၢၼ် ပၢ်လဖၣ်နီၣ်လီၤ. အကွံဘၣ်ပခိၣ်နၢ်စၢဖုၣ်တယၢၢ် အထီဘိယီၤ ပကယိထၢၼ်ဒဲး ဘၣ်စဖဲသိမုၢ်နၤစၢအၣ် အဒဝ်အထ့ အဂဲအဖၢလနၢနီၣ်လၢစ့ၢ် ပခိၣ်နၢ်စၢဖုၣ်တယၢၢ် ကၠၢပၢၣ်ဗုဒ္ဓစဘုံစဘၣ် ယဲၢ်ဒီလဖျိနီၣ် စဘုထ့ထၢၼ်သးအဝ့ၢ်လၢ ဝ့ၢ်ရိၣ်အနၢၣ် ရီကၣ်ဒံၣ်ပၢ်ပၢၣ် ကက်သလစ် ဖိကရၢရ့ခရၢၣ်နီၣ်တၢ် အဝ့ၢ်ဒံၣ်အခရၢၣ်နံၤခရၢၣ်နီၣ် ဒၣ်ခီလိသးလ့သံၣ်နီၣ်လီၤ. 1997 န့ၣ် လါယန်နဝါရီအထီၣ်အိၣ် ခမ်းထၢၣ် ချင်းမိုင်အလၢ် မဟာယူရာဇဟူ ဗုဒ္ဓစဘုံစဘၣ် ဘျၢၣ်ကိၣ်ဒူၣ်နီၣ်ဒဲး လၢအနၢၣ်အဃီအလၢ် ဗုဒ္ဓစဘုံစဘၣ် သံဃာကျောင်းဝန်း ဖိကရၢရ့ခိၣ်နၢ်လဖၣ်နီၣ် ကိးဖဲသိဝ့ၢ်လၢ ကဟီလၢလါလၢစၢ လၢစမါလိာ်ဖုသံ သံဃာသံ မိၢ်ထါမုၢ်သံ ကဒိးနၢ်ခိၣ်နၢ်ဘၣ်အဂၤနီၣ်လီၤ. စးထၢၣ်လၢအထီၣ်နီၣ် အဝ့ၢ်ဒံၣ်နံၤခရၢၣ်အကျါ စဘုထ့လိသးအီၣ်ထၢၣ်ဂီၤ ကစၢ်ကစၢ် လ့အီၣ်ကွံလိသးနီၣ်တၢ် ကဂၤဒဲးကဂၤ သံၣ်ယၤနၤသံၣ်လိသးအီၣ်ထၢၣ်ဝ့ၢ်လီၤ. အစဘုံစဘၣ်ဖုၣ် ကၢ်ဝ့ၢ်ဖိဘိ နံၤခွၣ် မွဲအဖရိကၣ် အမဲရကၣ် မူစလ့ၣ်ခိၣ်နၢ် ပလံၤစရၣ်အံမၢၣ်နီၣ် လၢအမဲရကၣ် ကက်သလစ်ခရၢၣ် ကိုယ်စားလှယ်လဖၣ်ဒဲး စဘုထ့ထၢၣ်လိသးအီၣ်လၢ ဖိကရၢရ့ခရၢၣ်နီၣ်ဂီၤ စစၢဃုာ်လိသးစ့ၢ် အဝ့ၢ်နီၣ်လီၤ. 1997 န့ၣ် လါမ့ၤ 16 သၢနီၣ်စ့ၢ် ပၢ်လၢအမါကဲထၢၣ် ဖိကရၢရ့ခရၢၣ်မွဲ Miss Tira Lubis နီၣ် ဘၣ်စကိးဖဲသိထၢၣ်သးလၢ ဝ့ၢ် New York Harlem အလၢ် Malcolm Shabazz ပလံၤအလၢ်နီၣ်လီၤ. န့ၣ် 2000 လါနိဝ့ဘၢၣ်အထီၣ် Washington DC အလၢ်နီၣ် မွဲမူစလ့ၣ်ဒဲး ဖိကရၢရ့ခရၢၣ်လဖၣ် မါလါမါဖၢထၢၣ် စၢကီၣ်လံသၢနီၣ်လီၤ. Saint Egidio ခရၢၣ်နီၣ်စ့ၢ် စဘုထ့လိသးအီၣ်လၢ စဘုံစဘၣ်ဖုၣ်စၢဆိလ့ဂံၢ်ဘၣ်ဘၣ်နီၣ်အကၠီ မွဲခရၢၣ်နီၣ် သဃုသဃၢၣ်အဂၤ မၤထၢၣ်ဝ့ၢ် သဒၣ်လၢဃိနံၣ်ကိးန့ၣ်နီၣ်လီၤ. ပခိၣ်နၢ်စၢဖုၣ်တယၢၢ် မွဲခရၢၣ်အဂဲအဖၢယီၤ လခဲကီ ပကစၢလီဖျီထၢၣ်ဝ့ၢ်လီၤ. အထီဘိယီၤအထီၣ် ကဲထၢၣ်ဝ့ၢ်အဂံၢ်ထၢၣ် စဘုံစဘၣ်စၢဆိဒ့ သဃုသဃၢၣ်အဂၤ ဂဲဝါထၢၣ်စၢနီၣ် လၢန့ၣ် 2000 လါဖ့ၤဘြူၤဝါရီ 14 သၢအထီၣ် Cairo ဝ့ၢ်အလၢ် န့ၣ်အဝ့ၢ်အထီၣ်ဘျဲၣ်ယိမွဲ Islamist ခရၢၣ်ဘၢ ခိၣ်နၢ်ဖးဒိၣ်လဖၣ်ဒဲး Sheikh Al-Azhar နီၣ် လၢပသၢခွါ John Paul နံၤဂၤလဂၤအဖၢကူ မွဲစဖဲသိထၢၣ်စၢ ဘၢဘၢထ့ထ့လဖၣ်ဒဲး န့ၣ် 2000 လါမၢ်ၡးအထီၣ် လၢ Holy Land အလၢ်နီၣ် မွဲဂျူးစဘုံစဘၣ် ခရံာ်စဘုံစဘၣ် မူစလ့ၣ်လဖၣ်ဒဲး ပသၢခွါ John Paul နံၤဂၤလဂၤ အဝ့ၢ်ဒံၣ် အသဒၣ်လၢဃိအဘျၢဘျၢလဖၣ်နီၣ်လီၤ. ထီမီဒီယာအသၣ် လၢစၢနၤလ့ လူသီၣ်ဂၢၢ်ဖျီၣ်အဖၢ အစီအမၢဃုဒုဝ့ၢ် အစဂဲစဝါလဖၣ်နီၣ် ဂၢၢ်ခူၣ်ထၢဘၢယၤ ယူဖၢထၢၣ်ဝ့ၢ်ကနံၣ်အဂၤ ရၤလၢထၢၣ်အံၤဝ့ၢ်နီၣ်လီၤ. အကွံဘၣ်ပခိၣ်နၢ်စၢဖုၣ်တယၢၢ် မုၢ်ကနံၤအီၤ လၢစၢကီၣ်စဘုံစဘၣ် မွဲဝ့ၢ်စမိၢ်ၡူၣ်ဘၣ် အနိၣ်အဂဲယီၤ ပကီၣ်ဖျါပထၢဝံၤဒၣ်ထံအီၤနီၣ်လီၤ. ခိၣ်မုၢ်နၢ်နွံမး ပကစၢရၤလၢထၢၣ်ဘၣ်ဝ့ၢ် လယွ့ဒဲးလယွ့နီၣ်အကၠီ အကွံဘၣ်ပခိၣ်နၢ်စၢဖုၣ်သံၣ်ထီၣ်အလိၤ မွဲဒိးန့ၢ်ဘၣ် ကစၢ်ယွၤ အစစူၢ်ဂံၢ်စူၢ်ဘှါ စမိၢ်စလၢ် စမိၢ်စၡူၢ် အစဃုစဃၢၣ် ကိးဒံကိးဂၤလၢ်စ့ၢ်. ကပူဝဲ ပဖျိပူထီလိသံၣ်ဧၢ, ယၤမၢဒ့ဝ့ၣ် တၢ်အီၣ်ချ့န့ၣ်ဘၣ် ပဖျိပူထီလိ ခီဖျိလၢ RVA လၢခွ့လူၢ် အစထံၣ်လၢဒိၣ်လၢယနီၣ်လီၤ. အစူၢ်ထဲန့ၣ်ဝဲ စ့ခိၣ်စ့တၢ်ဘၣ် လၢခွ့လူၢ် အခိၣ်အနၢ်လၢဖးထီလိ လၢအဖံးလၢယၤ စအဆၢထီၣ် လၢယကချ့ဒၢးဘၣ် ပဖျိပူလၢဖးအဂီၢ်နီၣ်လီၤ. ကနံၤအံၤ စလၢယအဲၣ်ဒိးဒုးသ့ၣ်ညါနီၣ်ဘိ မ့ၢ်ဝဲဒၣ် ပဖျိအလါအဂ့ၢ်နီၣ်လီၤ. ပစှၤကိးစုဒ့ၣ် အဝဲဒၣ်အစတ့တမိၣ် ဘိသိကသ့ၣ်ညါ မုၢ်သံၣ်လါသံၣ်အဂီၢ် ပနီၣ်တၢ် ပဝ့ၢ်ပမူထံးပူၤကဒီးဝဲပြဲ မ့ၢ်ပအီၣ်စ့လၢစတ့တမိၣ်သံၣ် မ့ၢ်လၢနဂ့ၤ ပသးစှၤလၢဖျိလၢဖး ဂၤထဲန့ၣ် လီဆူလါဆူ ဒၢဒိၣ်ဆူ ဘၣ်ကဆၢဘၣ်ကဆၢနီၣ် ကစၢ်ကၢ် ပသးနီၣ်ခွ့အကၠီတၢ်လၢ ပဖိပလံၤသံၣ်သ့ၣ်ညါနၤသံၣ်လၢအ့ၣ် ယနီၢ်ဆၣ်ဒၣ်လ့နီၣ် စလၢယဂၤထဲနံၣ်ဘၣ်ကဒီးယီ အစှၤမၤနီၣ်ဘိ ယကြၢးမၤနံၣ် ယကြၢးသ့ၣ်ညါနၤန့ၣ်ယီ မ့ၢ်လၢနဂ့ၤ ယနံၣ်ဘၣ်ရှါခိၣ်နီၣ်ဘိ မ့ၢ်ဒၣ်ယစဂဲစံးဘၣ်စးလၢယအစအၣ်ဃူအၣ်ဃၣ်ရှါကၠီနီၣ်လီၤ. ကမ့ၢ်ကမ့ၢ်နီၣ်ဘိ ကနံၤယီ စလၢယအဲၣ်ဒိးလီနီၣ်ဘိ မ့ၢ်ဒၣ်ပဖျိအလါအမ့ၢ်အဂ့ၢ်နီၣ်လီၤ. လါလံဘ့ၣ်ကဘ့ၣ်နီၣ်ဘိ ပဖျိကိးဝဲလၢလါတၢ်လီၤ. မ့ၢ်ဘၣ်လၢဘၣ်ကိးဝဲလၢလါတၢ်နီၣ်ဘိ တၢ်လၢအကၠီနီၣ်လီၤ. တၢ်နီၣ်ဘိ ပစံးလၢပယီၤနီၣ်ဘိ မ့ၢ်ဒၣ်သင်္ကြန်လီၤ. တဲလါတၢ်နီၣ်ဘိ ဘၣ်ဆၢစ့လၢ တကူလနီၣ်လီၤ. ဖုစှၤစၣ်လ့အိနီၣ်ဘိ စံးယၤစလံဧၢ, ဘၣ်ဆၣ်တၢ်ယီနီၣ် မ့ၢ်ပခၣ်ပယီၤအလုၢ်အလၢ်အ့ၣ် မ့ၢ်ပဖျိအလုၢ်အလၢ်အ့ၣ် လါဝဲ အယီနီၣ်ဘိ မ့ၢ်ဆၢလၢအဂၤလၢခိၣ်လါအလုၢ်အလၢ်လီၤနီၣ်. ဘၣ်ဝဲလၢပဖိသၣ်အိၣ်ပဒၣ်ဘၣ်စ့ၢ် ထီမ့ၢ်လါတၢ်ထီထီနီၣ်နီၣ် တၢ်လၢအခၣ်တၢ် ခိၣ်လါသၢနီၣ် အဝဲသ့ၣ်လဲၤလၢထံၣ် အထံၣ်နီၣ်အလွံၢ်အယံၤအီၤကနၢ အဂၤအီၤကနၢ အဘၢအီၤကနၢ ဂီၤနီၣ်ဘိ ဃံၤလိာ်သးဂၢ်လိာ်သးလၢထံၣ် ပနီၣ်တၢ်အလၢအကီဒီးနီၣ် ခိၣ်လါဒီးနီၣ်ဘိ အါရၣ်စဲအဝဲသ့ၣ်အကီသိးနီၣ်အဘှါ မ့ၢ်လၢအဂၢ်ဒိသးလၢထံၣ် အလွံၢ်အဂၤသံၣ် အလွံၢ်အယံၤသံၣ် အလွံၢ်အဘၢသံၣ်ဒၣ် အဝဲသ့ၣ်သးဃံၤအါကံလ့ၣ် ဂီၤနီၣ်ဘိ ဘိခိၣ်လါသၢသိးနီၣ်ဘိ အဝဲသ့ၣ် ဂၤထလ့ၣ် ဃံၤလိာ်သးလၢထံၣ် စမုာ်သး စအလုၢ်လၢ်ကမ့ၢ်ယီနီၣ် လၢခဲအံၤ ပဒၣ်ဘၣ်လၢ ပယီၤပူၤသံၣ်မၤန့ၢ်ထၢၣ်တၢ် မုၢ်ဆၣ်ကနံၤအံၤ ပဒၣ်ဘၣ်လၢ ပကစံးလၢ လါတၢ်ယီနီၣ် ကဲထီၣ် ပခၣ်ပယီၤကဘ့ၣ်ယီ အလုၢ်အလၢ် လၢတၢ်လၢအခၣ် ပစှၤသံၣ်ရှောင်လိာ်သးလၢထံၣ်နီၣ်လီၤ. လါကဘ့ၣ်ယီ မ့ၢ်လါလၢ စခိၣ်ဂဲၤဆီၣ်နီၣ် စခိၣ်ဂဲၤဆီၣ်နီၣ်နီၣ် ကဲအံၤ မ့ၢ်လၢစခိၣ်ဆီၣ်နီၣ်အကၠီတၢ် သ့ၣ်သံၣ်ဝၣ်သံၣ်ကဒီးနီၣ် လၢစၣ်ဒၣ်စဲသ့ၣ်ကဒီးနီၣ် ထဲလၢဘၣ်န့ၣ် မ့ၢ်လၢသ့ၣ်သံၣ်လၢဘၣ်န့ၣ်ကၠီတၢ် သ့ၣ်လၢအစှၤကဒီးနီၣ် လၢထံဃုာ်ယီနီၣ် သ့ၣ်လၢအဘၣ်ဘိဒီးနီၣ် ထွံၣ်လီၤန့ၣ်ဝဲ ဒ်လၢစအဆၢထီၣ်ထံယီနီၣ် ပဖျိသံၣ် အလုၢ်လၢ်အီၤကမ့ၢ် အနီၢ်နီၢ်မနီၣ်လၢဘိ အဝဲသ့ၣ်အၣ် ကျံးထံၣ်နီၣ်လီၤ. ကျံးထံၣ်နီၣ်ဘိ ပယီၤကိးလၢ ကျွေဥ လၢစၣ်ဒၣ်စဲ လုၢ်လၢ်ကမ့ၢ်ယီနီၣ် အီၣ်ထီၣ်ဒ်လၢ ပခၣ်ပယီၤဖၢလၢစၣ်ဒၣ်စဲ ပဖျိလၢအအီၣ်လၢ ခၣ်ဘျ့သံၣ် ခၣ်ထဝဲသံၣ်နီၣ် အဝဲသ့ၣ်အၣ်ဒ်ကျံးထံၣ် ခၢၣ်ကၢ်ခၢၣ်ကၢ်ဒ်နီၣ်လီၤ. ကျံးထံၣ်နီၣ်ဘိ မ့ၢ်စအမုၣ်ကမ့ၢ် လၢအထံၣ်နီၣ်ဘိ အဃိ ကနၣ်နၢအီၣ်နံၣ်ဖၣ်သၢဖၣ်မနီၣ် အဝဲသ့ၣ်အံၤမ့ၢ်လ့ခၢၣ်န့ၢ်ဝဲဒၣ်လၢ ဂၤထဲန့ၣ်ကျံးယီနီၣ် အဝဲသ့ၣ်အီၣ်က့ၤထၣ်ဝဲ အံၤနလၢကူၣ်လၢဘၣ်အဖံးဘိ နအီၣ်ဘၣ် ကန့ၢ်ခုန့ၢ် ဂၤဂီၤနၢကၢ်အံၤစ့ၢ်ဝဲမနီၣ် ပနီၣ်တၢ် ဘိသိပကၣ်ဘၣ်ကျံးထံၣ်ဂၤနီၣ် ပဘၣ်ကူၣ်လၢဝဲ ပဘၣ်သွၣ်လၢဝဲအဖံး အဝဲသ့ၣ် မီခီခွါလၢဝဲ နၢ်ထံအဖံးသံၣ် ကၠီထံအဖံးသံၣ်ဂီၤဒၣ် အဝဲသ့ၣ်သွၣ်လၢဝဲကဘျၣ် ကဘျၣ် ကဘျၣ်မနီၣ် ပနီၣ်တၢ် ကျံးထံၣ်နီၣ် ဘၣ်စုၣ်ထၣ်ဝဲလၢစဆဲးကမ့မ့ၢ် အံၤလၢစုၣ်ထၣ်ဘၣ်လၢစဆဲးနီၣ် အံၤပအီၣ်ဒၣ် ပမၢဒၣ်ပသံၣ်သံၣ် အကၠီဒၣ် အဝဲသ့ၣ် ဘၣ်စုၣ်ထၣ်ဝဲလၢ စဆဲးထံၣ် စုၣ်ထၣ်ဝဲကနၣ်သၢနၤကလီ အနီၣ်အရှါထၢ ကနၣ်သၢနၤလီသံၣ် ကနံၣ်သ့နံၣ်လီသံၣ် ထီမ့ၢ်စဖၢလီၤတၢ် အဝဲသ့ၣ်သူၣ်ဝးသူၣ်ဆဲးဝဲဂီၤဘိ အၣ်ဃံလီၤထံၣ်ချၢ အၣ်ဃံလီၤထံၣ်ချၢထီအလၢ်လီၤတၢ် တၢ်လၢကျံးထံၣ်လၢသူၣ်ဝးသူၣ်ဆဲးထၣ်ဝဲယီၤတၢ်လၢ မၤလၢဝဲ ထီမ့ၢ် ထံၣ်ချၢဂၤ လၢလီၤလၢထံၣ်ချၢဂၤ လၢလီၤလၢဘိ အဝဲသ့ၣ်ထီၣ်လီၤခွဲဝဲ အံၤပအီၣ်နီၣ်ဘိ မီဃီသးမံလီၤ လၢန့ၣ်ဂ့ၤ အဝဲသ့ၣ်နာ်ဝဲလၢ အံၤပအီၣ်ကျံးထံၣ်နီၣ်လၢ ပဖီဖျ့လၢ စဝံၣ်စခၣ် မ့ၢ်ဘၣ်လၢဘိ မံသံၣ် ဂူဆၣ်သံၣ် ဘုၣ်သံၣ် အဝံၣ်အလါအမိၢ်အဖၣ်န့ၣ် မ့ၢ်ဒၣ်ကျံးလီၤ ပနီၣ်ကၠီနီၣ်ဘိ အဝဲသ့ၣ်အီၣ်ကျံးထံၣ်နီၣ်လီၤ. ထးခိၣ်အီၣ်ထီၣ် ပယီၤစ့ဝံၤပယီၤ လါတၢ်အထီၣ်အီၣ်ကျံးထံၣ် ဖီတတုတနၢ်စဝံၣ် တတုတနၢ်နီၣ်ဘိ စှၢၣ်စနၢ် ဘၣ်ဆၣ်လၢ စးအီၣ်ဝံၣ်လၢဒိလီၤသ့န့ၣ် အံၤမ့ၢ်ပအီၣ်ဘၣ်ကျံးထံၣ် လၢစနၢ်စဲ သၢနံၤကဘျၢ သၢနံၤကဘျၢ အံၤမ့ၢ်ပအီၣ်ဘၣ်ဘိ ပဖီဖျ့လၢ တတုတနၢ် လၢပလၢဘၣ်စဲၣ် စးအဝံၣ်လၢဒိၣ်နီၣ်လီၤ. အန့ၣ်ပဖျိဖိသံၣ် ကနၢနၢ အစဆီမီၣ်ဆီမါ အစစူၣ်စနဲ အီၣ်ထီၣ်န့ၢ်ဝံၣ်ထီၣ် မုၢ်ဆၣ်ကနံၤအီၤလီၤ. ကမ့ၢ်ကမ့ၢ်နီၣ်ဖိ လါတၢ်ယီၤနီၣ် မွဲလါကဘ့ၣ် လၢပဖျိသံၣ်အၣ်ကျ့ၣ်ထံးနီၣ်လီၤ. ဘၣ်စဲၣ်လၢလါတၢ်အဂ့ၢ်နီၣ်ဖိ ထးခိၣ်စ့ဝံၣ်ဘျီ တၢ်အလါ တၢ်အလါ စးအီၣ်ဂၤဝံၣ်လၢခိၣ်လါ လွံၢ်အါမ့ၢ် ၡီၣ်ထံၣ်လိာ်သး ပယၢဖိသံၣ်မၤန့ၢ်ထါ နီၣ်ကၠီနီၣ်ဖိ ဘၣ်စဲၣ်လၢတၢ်ယီၤနီၣ် အခၣ်ထံးနီၣ်ဖိ မွဲစဲၣ်လၢအဂၤလၢ ပဝ့ၢ် ပခၣ်ပၠၣ်အ့နီၣ်ဖိ ခၣ်ပျီလၢပသးစၢ် ဖုစၢ်စၣ်လ့လၢလ့ဖီခွံကဂၤအိၣ် အစယၢဘၣ်ထီၣ်နီၣ်ဖိ ပသ့ၣ်ညါထွံၣ်ပနီၣ်နီၣ်လီၤ. တဲလါ ယဲၢ်ဘ့ၣ်ကဘ့ၣ်နီၣ်ဖိ မွဲဒၣ်လါယၤလီၤ. လါယၤယီၤနီၣ်ဖိ စခိၣ်လၢၡါလဲဝဲဒၣ် စဆၢလၢကဘျဲဖိ နံၣ်ဘျဲဖိ ပနီၣ် ပနီၣ်ကၠီနီၣ်ဖိ လၢစခိၣ်ဆီၣ် ကီစထဲချ့လၢန့ၣ်တနီၣ်တၢ် ကစၢ်ကၢ် ပၡါသံၣ် ဆိၣ်စၢ်သံၣ်ဝံၤနီၣ်လီၤ. ဘိၣ်လီၤလၢလၢစဆၢလၢကဘၣ်ယိၣ်ကၠီနီၣ်ဖိ ပၡါသံၣ် တဲဝဲသးလၢကစဲးလၢ ဆဲးသံၣ် ဃုသံၣ်အဂီၢ်နီၣ်လီၤ. ပနီၣ်ကၠီတၢ်လၢ လၢစယီခၣ် စဃုထီၣ်ကွံာ်မံၤ ဂီၤခၣ်ထနီၣ်နီၣ် ဘိၣ်ယီၤစဆၢလၢလဲကဘျဲဖိ နံၣ်ဘျဲဖိတၢ် ပဒၣ်ဘၣ်လၢ စထံၣ်သံၣ် စချုးစဖီၣ်လၢဖးဂဲၤမၤတၢ်ထဲနီၣ်လီၤ. ပနီၣ်ကၠီနီၣ်ဖိ ထးခိၣ်ဖုခိၣ်စ့ၣ်ထၢၣ်ပတလဲဖိ စဆၢကဘျဲ လၢဃ့တၢ် စချံးလၢဖးနၢၤထီၣ်သး အယီၤကဲဒ် နၢထံၣ်နီၣ်ထီၣ်မွဲ စဆၢလၢဘၣ်ကဆဲးပူၤ လၢအံၤမ့ၢ်ဃ့လီၤစူၤ အစိၣ်ဂဲၤထီၣ်လံ. ပနီၣ်ကၠီနီၣ်ဖိ ပမိၢ်ပပၢ်သံၣ်လါဝဲလၢ လၢဃ့လီၤယိာ် လၢမူထၢလီၤယိာ် ပနီၣ်ကၠီနီၣ်ဖိ စချုးစဖီၣ်အိၣ်ဒီးနီၣ် မံၤဂီၤနီၣ် နၢၤထီၣ်သးယိာ် ပနီၣ် ပနီၣ်ကၠီနီၣ်ဖိ လၢစနၢ်စဲလါယၤယီၤနီၣ် ဖီၣ်ယၤသံၣ်ပျၢ်ထီၣ်ထဲလါ ဖီၣ်ယၤသံၣ်ထိၣ်ထီၣ်ထဲလါ ပနီၣ်ကၠီတၢ် ဂၤခူယီၤနီၣ် ဘိၣ်လီၤလဲန့ၣ် စကဘၣ်မၤအီၣ်ဖဲအီၣ်ယိာ်ကၠီတၢ် လါယၤယီၤနီၣ်ဖိ ပဖျိဖိသံၣ် အခိၣ်ထိၣ်စဲးဝံၤနီၣ်လီၤ. ပနီၣ်တၢ် ထးခိၣ်နီၣ်ဖိ စ့ၣ်ထၢၣ်ဝံၤဘျီ ဂၤခူဖဲ စဆၢမၤစၢ် ဖီၣ်ယၤလၢဖးထွံၣ်ထီၣ်ယၤ ဖီၣ်ယၤအလွံၢ်ဖျၢၣ်အဘှါ ဖီၣ်ထီၣ်ဝံၤလၢ ဖီၣ်ယၤလါ မွဲလၢလါကဘ့ၣ်ယီၤ ဖီၣ်ယၤ ဖီၣ်ထီၣ်အကၠီတၢ် ဖီၣ်ယၤမၤထီၣ်အကၠီတၢ် ဖီၣ်ယၤထွံၣ်ထီၣ် ဘၣ်ထီၣ်အကၠီတၢ် ပဖျိဖိသံၣ်ဖျိန့ၢ်လါကဘ့ၣ်ယီၤမ့ၢ်လၢလၢ လါယၤနီၣ်လီၤ. လါဃုဘ့ၣ်ကဘ့ၣ်နီၣ်ဖိ မွဲဒၣ်လါနွံနီၣ်လီၤ. ပၡါကနၢနၢ ကိးဝံၤလၢလါနံၤ ပဖိသၣ်အိၣ် ပနၢ်ထီၣ်န့ၣ် လါနံၤနီၣ်လီၤ. လါနွံ စကျဲနွံနီၣ်ဖိ မွဲဒၣ်စအနွံမ့ၢ်နီၣ်လီၤ. ပနီၣ်တၢ် ဘၣ်ဆၣ်စ့လၢပယီၤလၢခီနီၣ်ဖိ မွဲဒၣ်နယိၣ်လါနီၣ်လီၤ. မွဲလၢစဆၢလီၤယိာ် ပဖျိဖိသံၣ် ဃံလၢဖျၢၣ်လီၤစ့ယိာ် အကၠီတၢ် ဘုၣ်လၢဖးဂဲၤမၤထီၣ်ယိာ်နီၣ်လီၤ. တဲလၢစနၢ်စဲ ပၡါခိၣ်လီၤပူၤကဒီးနီၣ် ထီဘိအသၢၣ်လၢဘုၣ်နီၣ် ပၡါအခွးကါဖျၢၣ်လီၤ စဖၢ လ့လၢယၤ ပၡါသးဘၣ်မုာ်ပူၤ ပၡါအမုာ်ပူၤ လွံၢ်ဂၤယဲၢ်ဂၤ အီၣ်ထီၣ်လၢလါကဲၤဒၣ် သၢၣ်လၢဃံလၢဘုၣ်ချုး ကနၢနၢသၢၣ်လၢလၢၢ် ကနၢနၢသၢၣ်လၢဘုၣ်ခဲ ထဲဃံလၢထဲဝံၤမနီၣ်တၢ်လၢ ထီဘိလါနွံအထိယီၤနီၣ် လါယၤဖျီၣ်ထီၣ်ဝဲဒၣ် လါနွံအထိယီၤနီၣ် စအထံးဘီလၢဖးဂဲၤမၤထီၣ် မၤထီၣ်ကၠီတၢ်လၢဘိလံအူဘၣ် ထီဘိလံအူဘၣ်တၢ် စအမုာ်ကဒီးနီၣ် ဂဲၤ လဲၤလီၤ ဘံ မၤသးမီၢ်ဃီ စအနွံ ပခိၣ်ဖၢအနွံလၢလံအူဒၣ် ဘံဝံၤအသိးနီၣ်ဖိ လါကဘ့ၣ်ယီၤနီၣ် မွဲလၢစအထံးလၢဖး ဂဲၤဃူထီၣ် မၤထီၣ် ပဖျိသံၣ်ဒၣ်ဘၣ်လၢအဘုၣ်သံၣ် အဘုၣ်ခဲသးသံၣ် အလၢၢ်ထံးဘိသံၣ် လၢၢ်သးသံၣ် ဒဲးစအထံးဘီလၢအဝဲသ့ၣ်ဃံလၢထးကဒီးနီၣ် ဂဲၤမၤလီၤယိာ် လံအူဒၣ်လၢ ဝ့ဝါဖီၣ်ဖးသးယိာ်ကၠီတၢ် မၤသးမီၢ်ဃီအထိၣ်ဆၢမုာ်အဝဲသ့ၣ်ကၠီတၢ် ဘိပၡါအခွးမွဲဂ့ၤ ပဖျိမုာ်လၢဖးမွဲဂ့ၤ ပဖျိခွးလၢဖးမွဲဂ့ၤ ဖၢအခိၣ်ဖၢနီၣ် ထီဘိလံဂဲၤဘၣ်တၢ် အနွံဝ့ဝါအသးအသိးနီၣ် စအဆၢထီၣ်နီၣ် မၤသးမီၢ်ဃီ စထံးစဘီလၢဖး စအနွံ ဝ့ဝါသးအသိး အဝဲသ့ၣ်ရ့အထံးဘီနီၣ် ဝ့ဝါသးပနီၣ်ကၠီတၢ် လါကဘ့ၣ်ယီၤနီၣ် ပကိးဝံၤလၢလါနွံ လၢ မၤသးမီၢ်ဃီ စအနွံ လၢစအမုာ်ဘီလၢဖး လံအူဘၣ်တၢ် ဂဲၤဝါဝံၤအကၠီနီၣ်လီၤ. ပနီၣ်ကၠီနီၣ်ဖိ လါလၢအအီၣ်ထီၣ်ဒံး ယကသုးကီၢ်ဝီနီၣ်ဘိယဂဲၤ လီၤဘၣ်ဒ့နသံၣ်နီၣ်လီၤ. မွဲလၢနသံၣ်နါဂၢၢ် လါအဂ့ၢ်အံၤအကၠီၣ်တၢ် နသံၣ်ကထဲဆီမီၢ် ဒဲနသံၣ်အံၤမဲာ်သံၣ်ယၤအါန့ၢ်ယီၤဒ့ဘိ နသံၣ်ကွ့သိၣ်စူၤလဲ စပြၢၣ်လၢ လၢမူထၢၣ်ယီၤ ဘိသိပကသုးကီၢ်ထဲ စအဂ့ၢ်အံၤဖၣ်လၢဖၣ် မွဲလၢနသံၣ်ဒုးသံၣ်ယၤထဲပၢ် နသံၣ်ဆၢကျိၣ်ထဲပၢ် အကၠီၣ်တၢ် ပဖျိအစလုၣ်စချဲ ပဖျိအစဂ့ၢ်စဖၣ် ပဖျိအလုၢ်အလၢ်အထူရူၢ်လၢ အကလၢမၢ်လၢဖၣ်နီၣ် ပခၢၣ်ထၢၣ်ထဲသံၣ်ဝဲဒၣ်နီၣ်လီၤ. မွဲနသံၣ်ကိးဒံကိးဂၤဒဲး ကဒိးန့ၢ်ဘၣ် စသးကွံသးထိ စမံးသမံးသး လါစ့ မွဲပဖျိဘူၣ်ထီလိာ် ကမၤဒံးဖံးကဲ အၣ်ကုၢ်အီကွံ ဘူၣ်ဃူသးထီၣ် အီၣ်စီအီၣ်မၢ နၢဒုၣ်နၢဒါ အဲၣ်လိၣ်လၢဘျ့ အဲၣ်ထးထံး ယဲၢ်သ့ၣ်ယဲၢ်ဝၣ် ခးဘျ့ကိးကၠး ကိးဂၤဒဲးလါစ့ စခိၣ်စတၢ်နီၣ်လီၤ. မုၢ်တနံၤယီၤအဂၤ ပစဃိထံၣ်ဃိဒီးနီၣ် မွဲဝံၤဒၣ်ထုယီၤလီၤ. အံၤကွံာ်ဘၣ်ထီၣ်မွဲဒ်သိးထီအလိၤ မွဲနသံၣ်လီၤကွံာ်ထၢၣ်မၤဝံၤဘု ကစၢ်ယွၤအစဆူၣ်ဂံၢ်ဆူၣ်ဘှါ အစအံၤစကွံ အစမုာ်စဆူၣ် ကိးဒံကိးဂၤလါစ့ၢ်န့ၣ်.